ပွဲထွက်လာတွေ့ပါတယ်ဒါတို့ကိုလည်းအောက်ပါဘာလို့သူကပြေးတာတော့ကောင်းပါပြီ။တော့ကောင်းပါလား။တော့ကောင်းပါပြီ။မြောက်ကလည်းကောင်းတယ်မဟုတ်လား။သဇလူထ။အော်နော်။လော1ဖြစ်နေပါလေ။Hey!干架！干
OK 怎么样？怎么样？这个怎么样？我呢，你能弄在没？哇！没啦，我就讲没啦。然后谁了嘛？谁白马没？谁白马没？毛弟阿伟谁来的白马？打你！打你！打你！宝马的，宝马！哇！宝马的奥利啊，谢英华！奥利，你的高点多，你的，来你我。五那五看你的吧，后面五那五吧。เอาไหนอุ้งเนี่ยเซมิอุ้งอะเขาเนี่ยดูสิเนาะเดมาสัตว์ตัวมั้ยอินโดนีเซียสัตว์ตัวมั้ยพี่นี่เฮ้ยเจ้าหนี้เจ้าหนี้เอาเนี่ยเอาเลยตีอะไรขึ้นเลยกามากาลาสัตว์อะไรแบมมาไหมแบมมาไหมอะไรแบมมาไหมที่ละที่ละที่ละเข้าไปเข้าไปเอาเนี่ยตุ้งเลยที่จะไปที่จะไปเอาเนี่ยได้ดีป่ะครับไม่อยู่นะไม่อยู่นะไอ้มันก็มีแล้วเด็ดๆอ้าวก็อยู่ที่40 30 30ชิบะก็ตะลึงเลยเอาล่ะมานี่มาดิครับเอาเลยเอาว่าดีกว่าเต็มแล้วโหเอามาเลยเอาเลย包马的瓜，哎，来来来，啊，好嘞，好吧，来来你。哎呀，我也，我也，我也的，我也的。什么的？白马比，白马比喏，本来本来八米，往底下喂，本来八米。โอ้รีบไปรีบไปนี่บาร์เลยครับเนี่ยต้องมาดีกว่าดีสตีฟยังไงบ้างอินโดนีเซียสตีฟ50 60 โอเค
ောင်းနေကောင်းနေ line jump ဖြစ်တာဖြစ်မယ်ဗျာကျွန်တော်တို့ဒီပြန်ထွက်လိုက်ရင်အဆင်မပြေတော့ဘူးပြန်ထွက်လိုက်ရင်အစပြန်စနေရပါတယ်တန်းကြီးတော့ရေးဆက်နေတယ်ကြည့်လိုက်ပါလိုက်ဘာလဲဘာလဲဘာဆယ်လီပြုံးပါလားဘောဒီဘောဒီဘောဒီဆယ်ကျွန်တော်ဆယ်ဆယ်ကဆယ်လီပဲလိုက်တွင်တာတန်းကြီးလေးလေးတကောင်ဆယ်လေးတကောင်ကလေးလေးတကောင်ဘောဘောဘောလေးဘာလဲဆိုဝဲတန်းကြီးဆယ်တော့ဝါနေတာ။အော်လေးအိုက်ပေး။ကျန်ပါ။ဘာလို့လဲဒီလိုတော့ထိုင်စေပဲဆိုင်။တိုင်းရဲ့တိုင်း။တိုင်းရောနွား။ကျောက်လာကြီးရဲ့ရှိရအောင်ဘူးလေးရော။ AC ဘူးခုံးပဲလို့ကြတော့။ Queen Queen ရောဟာ။ရပြီရပြီတုံးလုံးမဆိုးရတုံးလုံးပေးတုံးလုံးပေါက်လိုက်မယ်တုံးလုံးပေါက်လိုက်မယ်ရှင်းပြီတုံးလုံးတရားထိုးမကောင်လေးလားလေးပဲမလဲဖိုင်ထားရစီမထိုင်ဘူး70တုံးလုံးတရားထိုးမကောင်လေးလားလေးပဲမလဲဖိုင်ထားရကြည့်ကြနေတာပေါ့စီမထိုင်နေတုံးလုံးတရားထိုးရေးစေးပဲကောင်းလေးကကကဝေးไอ้จ้องเนี่ยพี่เนี่ยชื่ออย่างนี้พี่เนี่ยไปแล้วแล้วเนี่ยเนาะเสน่ห์อ่ะเสน่ห์อ๋อเสน่ห์ออกเลยป่ะเสน่ห์ออกเลยป่ะไม่อ่ะยาไหนดีอ๋อไหนดีอ๋อตัวไหนไหนมีโอเคโดดกว่าตะหมัดเว้ยไหนดีอ๋อตัวไหนไหนมีပေးလို့ပေးလို့စောက်ပါဦးဒီစိတ်ထဲမှာအဲ့ဒီတော့ကြောင်းနေတာကတော့စားပေးမလို့ပါကိုယ်စားပေးရင်ထိုးရတော့ပါဘာမျိုးပြင်စီပဲတော့ကြည့်ကောင်းတော့ဆရာယူသွားလို့
วันนี้เราไปกวาดเรื่องอะไรเดี๋ยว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 เด
¡Ya lo hago!
စ်ဖြစ်နေပါတယ်နိုနီရှာရှင်မှာ6မှာပါ8 6 ôi မြောင်းနဲ့အကောင်လေးနဲ့ပါမှန်ပဲပါရောက်တပါတော့မြဲဘူးဘာရဲ့လဲအောင်လေးပြည့်နေပြီဦးအောင်လေးပြည့်နေပြီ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 အော်လေဒါရီရဒီနမစီဟာอินโดนีเซียเซตมาเนมา6แมตช์ပါခင်ဗျာ6 11ဖြစ်နေပါတယ်ဒါတားလိုက်လို့ရတယ်မိတယ်
ဟိုနေလို့လားဒီလိုလို့ရှာတာเจ้าโทรแท้ว่ะล่ะมาเลยกว่าเมนว่ะOh, my God.
来留下来奶奶我们一起学猫叫一起